ܡܘܚܒ̈ܝ ܚܬܘ̈ܬܝ ܒܕܐܗܐ ܝܘܡܐ ܩܕܝܫܐ، ܐܕܝܘܡ ܐܗܐ ܚܠܡܬ ܡܟܡܠܐ ܠܢ ܒܕܐܗܐ ܒܝܬܐ ܕܡܪܝܐ. ܘܗܠܒܬ ܘܦܢܐ ܝܘܢ ܡܢܬܐ ܡܢ ܐܠܗܐ ܩܕ ܒܚܙܝܐ ܝܘܚ ܝܘܢ ܟܠܘܟܘܢ ܡܢܕܪܫ ܡܢ ܩܘܪܒܐ، ܟܗܢ̈ܐ ܘܡܫܡܫܢ̈ܐ، ܨܠܘܝܐ ܝܘܢ ܒܙܒܘܢܘܬܝ ܕܡܪܝܐ ܡܠܝ ܠܘܟܘܢ ܒܟܠ نعمة، ܒܟܠ ܛܝܒܘܬܐ، ܕܟܠܝܬܘܢ ܟܗܢ̈ܐ ܘܡܫܡܫܢ̈ܐ ܦܘܠܚܢܐ ܓܘ ܒܝܬܐ ܕܡܪܝܐ، ܡܟܡܘܠܐ ܠܐܗܐ ܚܠܡܬ ܩܕܝܫܬܐ، ܕܝܠܗ ܒܘܫ ܛܝܡܢܬܐ ܡܢ ܟܠ ܕܘܠܬܐ ܕܐܝܬܢ ܥܠ ܦܬܐ ܕܐܗܐ ܓܠܘܠܘܬܐ. ܘܐܕܝܘܡ ܝܘܡܐ ܕܫܒܬܐ ܥܒܕ ܠܝ ܪܙܐ ܩܐ ܕܝܘܟܘܢ ܠܐܟܐ، ܣܒܒ ܩܘܕܡܐ ܚܕܒܫܒܐ ܩܝܕܡܬܐ ܓܠܕܐ ܒܬ ܐܙܠܢ ܩܐ Stuttgart، ܩܕ ܬܡܐ ܒܬ ܥܒܕܢ ܪܙܐ، ممكن ܐܗܐ ܓܗܐ ܩܕܡܝܬܐ ܐܢܐ ܒܬ ܦܩܢ ܓܘ ܕܗܝ ܡܪܥܝܬܐ، ܐܦܢ ܩܫܐ ܕܢܝܐܝܠ ܝܗܒܠ ܚܠܡܬ ܝܪܚܐܝܬ ܩܐ ܕܝܗܝ. ܐܚܢܢ ܐܢܝ ܥܕܢܬ̈ܐ ܟܠܢ ܝܘܚ ܓܘ ܫܒܘܥܐ ܕܒܝܬ ܕܢܚܐ ܕܟܐ ܩܪܚ ܠܗ، ܘܕܢܚܐ ܠܐ ܝܠܗ ܫܡܐ ܐܝܟ ܪܒܐ ܡܢܢ ܟܐ ܚܫܒܝ، ܐܠܐ ܕܢܚܐ ܡܥܢܝܘܗ ܝܠܗ زراعة، شروق. ܐܝܡܢ ܕܐܡܪܚ ܥܕܬܐ ܕܡܕܢܚܐ، ܝܥܢܝ كنيسة المشرق، ܣܒܒ ܡܢ شرق ܟܐ ܐܬܝܐ. ܘܕܢܚܐ، شروق، shining، ܕܡܢܝ، ܘܒܘܬ ܡܢܝ ܗܡܙܘܡܐ ܝܠܗ؟ Appearance ܝܠܗ ܒܘܬ ܚܕ ܕܙܪܩ ܠܗ ܡܢ ܫܡܝܐ ܩܐ ܕܝܢ، ܕܝܠܗ ܒܪܘܢܐ ܕܐܠܗܐ، ܡܪܢ ܝܫܘܥ ܡܫܝܚܐ. ܗܘ ܕܟܠܗ ܐܘܪܝܬܐ ܡܢ ܫܪܝܬܐ، ܡܢ ܐܕܡ ܩܕܡܝܐ ܘܗܠ ܡܠܐܟܝ، ܕܝܠܗ ܗܘ ܢܒܝܐ ܝܢ ܗܘ نبي ܝܢ ܗܘ prophet ܐܚܪܝܐ، ܕܗܘܡܙܡ ܠܗ، ܟܠܗ تنبؤات، ܟܠܗ ܢܒܝܘܬܐ ܝܗܘܐ ܒܣ ܕܐܗܐ ܕܢܚܐ، ܒܣ ܕܐܗܐ ܙܪܩܐ ܕܒܪܘܢܐ ܕܐܠܗܐ، ܡܪܢ ܝܫܘܥ ܡܫܝܚܐ. ܩܕ ܗܘ ܐܚܪܝܐ ܕܢܘܒܝ ܠܗ ܩܐ ܕܝܢ ܓܘ عهد القديم ܝܢ Old Testament، ܝܢ ܕܝܬܝܩܐ ܥܬܝܩܬܐ، ܝܗܘܐ ܡܠܐܟܝ، ܐܝܡܢ ܢܘܒܝ ܠܗ ܐܡܝܪܗ: ܒܬ ܫܕܪܢ ܩܐ ܕܝܘܟ قاصد ܕܝܝ، ܝܥܢܝ ܣܓܕܐ ܕܝܝ، ܕܐܬܐ ܕܗܕܪ ܐܘܪܚܐ ܩܡ ܕܝܘܟ. ܘܐܝ ܬܘܡܡ ܠܗ ܒܐܬܝܬܐ ܕܝܘܚܢܢ ܡܥܡܕܢܐ، ܩܕ ܝܘܚܢܢ ܡܥܡܕܢܐ ܝܠܗ ܗܘ ܢܒܝܐ ܐܚܪܝܐ، ܗܘ ܕܝܠܗ ܒܟܠܝܐ ܒܝܠ ܐܘܪܝܬܐ ܘܒܝܠ ܚܕܬܐ. ܚܬܝܡܐ ܠܗ ܐܘܪܝܬܐ، ܣܒܒ ܩܕܡܬܐ ܐܝܬ ܗܘܐ ختان ܟܐ ܥܒܕܝ ܗܘܘ، ܓܙܘܪܬܐ ܟܐ ܥܒܕܝ ܗܘܘ، ܐܝܢܐ ܫܘܪܐ ܠܗ ܒܡܝ̈ܐ ܡܥܡܘܕܐ، ܕܝܗܘܐ ܦܬܚܬܐ ܕܐܘܪܚܐ ܚܕܬܐ ܩܐ ܕܗܝ ܡܥܡܘܕܝܬܐ ܕܒܬ ܥܒܕ ܗܘܐ ܠܗ ܘܒܬ ܩܒܠܚ ܗܘܐ ܠܗ ܡܢ ܡܪܢ ܘܐܠܗܢ ܝܫܘܥ ܡܫܝܚܐ. ܝܘܚܢܢ ܐܬܐ ܠܗ ܘܡܘܟܪܙ ܠܗ ܒܣ ܕܐܬܝܬܐ ܕܒܪܘܢܐ ܕܐܠܗܐ. ܘܐܝܡܢ ܕܓܢܗ ܡܘܥܡܕ ܠܗ ܩܐ ܡܪܢ ܝܫܘܥ ܡܫܝܚܐ، ܓܢܗ ܗܘܡܙܡ ܠܗ، ܢܘܒܝ ܠܗ ܒܘܬ ܕܝܗ، ܐܡܝܪܗ: ܗܐ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ. حمل الله، ܐܝܢܝ ܕܒܬ ܫܩܠ ܚܛܝܬܐ ܕܥܠܡܐ. ܩܐ ܒܘܬ ܕܐܗܐ، ܐܝܡܢ ܡܪܢ ܐܬܐ ܠܗ، 30 ܫܢ̈ܐ ܡܢ ܒܬܪ ܗܘܝܬܗ، ܠܝܬ ܗܘܐ ܠܗ ܗܝܟ ظهور، ܗܝܟ ܦܠܛܬܐ ܠܝܬ ܗܘܐ ܠܗ، ܟܐ ܥܡܪ ܗܘܐ ܓܘ ܢܨܪܬ. ܐܝܢܐ ܡܢ ܢܓܣܬܢ، ܒܝܘܡܐ ܕܡܥܡܘܕܝܬܐ ܒܐܬܝܐ ܝܠܗ، ܩܕ ܗܘܐ ܠܗ ܚܕ ܕܢܚܐ ܕܡܢ ܫܡܝܐ، ܗܘܐ ܠܗ ܚܕ ܙܪܩܐ ܕܡܢ ܫܡܝܐ، ܩܕ ܐܠܗܐ ܫܘܕܪ ܠܗ ܠܒܪܘܢܗ ܝܟܝܢܐ ܡܪܢ ܝܫܘܥ ܡܫܝܚܐ، ܩܕ ܐܬܐ ܘܡܐܬ ܒܘܬ ܚܛܪ ܕܝܢ ܚܛܝ̈ܐ، ܩܕ ܐܚܢܢ ܥܒܕ ܥܡ ܐܠܗܐ ܚܕܐ ܬܪܥܘܬܐ، reconciliation، ܚܕ ܣܘܙܓܪܐ، ܚܕ ܣܙܓܪܬܐ ܕܥܒܕ ܠܢ ܐܚܢܢ ܛܝܦܐ ܚܛܝܐ، ܩܕ ܣܙܓܪ ܠܢ ܡܢ ܐܠܗܐ ܒܒܗ. ܩܕ ܡܫܝܚܐ ܗܘܐ ܠܗ فدية، ܡܫܝܚܐ ܗܘܐ ܠܗ ܗܘ فداء، ܩܕ ܒܕܡܐ ܕܙܩܝܦܘܬܐ، ܒܕܡܗ ܕܥܠ ܩܝܣܐ ܕܙܩܝܦܐ، ܣܘܙܓܪ ܠܗ ܐܠܗܐ ܥܡ ܒܪܝܬܗ. ܗܘ ܬܪܥܐ ܕܫܡܝܐ ܕܝܗܘܐ ܕܒܝܪܐ، ܒܬ ܩܪܝܬܘܢ، ܪܒܐ ܡܢܘܟܘܢ ܕܝܬܘܢ ܩܪܝܐ ممكن، ܐܝܡܢ ܡܪܢ ܒܥܡܕܐ ܝܠܗ ܒܐܡܪܐ ܝܠܗ: ܚܙܐ ܠܗ ܫܡܝܐ ܦܝܫܠܗ ܦܬܝܚܬܐ ܘܪܘܚܐ ܕܩܘܕܫܐ ܨܠܐ ܠܗ ܒܕܡܝܬܐ ܕܝܘܢܐ. ܦܬܚܬܐ ܕܫܡܝܐ ܝܗܘܐ ܢܝܫܢܩܐ ܕܣܙܓܪܬܐ ܕܐܠܗܐ ܥܡ ܒܪܢܫܐ. ܦܬܚܬܐ ܕܬܪܥܐ ܕܫܡܝܐ، ܣܒܒ ܬܪܥܐ ܕܫܡܝܐ ܘܕܦܪܕܝܣܐ ܦܝܫܐ ܝܗܘܐ ܕܒܝܪܐ ܡܢ ܐܢܫܐ ܩܕܡܝܐ، ܡܢ ܐܕܡ، ܣܒܒ ܐܚܢܢ ܓܢܢ ܚܛܐ ܠܢ، ܚܛܐ ܠܢ ܩܡ ܐܠܗܐ، ܒܘܬ ܕܐܗܐ ܐܠܗܐ ܕܒܝܪܐ ܗܘܐ ܟܠܗ ܬܪܥܐ ܩܡ ܦܬܢ. ܐܝܢܐ ܐܕܝܘܡ ܦܬܚ ܠܗ ܬܪܥܐ ܕܫܡܝܐ ܩܐ ܕܝܢ ܒܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܕܝܠܗ ܐܠܗܐ كامل ܘܕܝܠܗ ܒܪܢܫܐ كامل، ܐܝܢܐ ܠܥܠ، ܠܥܠ ܡܢ ܟܠ ܚܛܝܬܐ. ܕܗܝܟ ܚܛܝܬܐ، ܗܝܟ ܠܟܐ ܠܐ ܦܐܫ ܡܫܟܚܐ ܓܘ ܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. ܐܝܟ ܕܐܡܝܪܗ ܒܦܘܡܗ ܩܕܝܫܐ ܒܓܢܗ ܓܘ ܝܘܚܢܢ ܐܘܢܓܠܣܛܐ، ܡܪܢ ܒܐܡܪܐ ܝܠܗ، ܓܪܓܐ ܕ46 ܡܢ ܩܦܠܐܘܢ 8 ܒܐܡܪܐ ܝܠܗ: ܡܢܝ ܡܢܘܟܘܢ ܒܬ ܕܐܢ ܠܝ ܒܘܬ ܚܛܝܬܐ؟ ܐܡܢܗ ܒܪܝܬܐ، ܡܢ ܫܪܝܬܐ ܘܗܠ ܐܬܝܬܐ ܕܡܪܢ، ܐܡܢܗ ܒܪܝܬܐ ܡܨܝܐ ܦܫܛܐ ܐܝܕܗ ܥܠ ܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ ܩܕ ܐܡܪܝ ܚܣ ܠܝ ܐܗܐ ܐܢܫܐ ܐܝܬ ܠܗ ܚܕܐ ܚܛܝܬܐ؟ ܗܝܟ ܚܕ ܒܪܢܫܐ ܠܝܬܢ ܐܬܝܐ ܘܠܐ ܐܬܐ ܩܕ ܡܨܐ ܚܕ ܝܘܡܐ ܩܕ ܐܡܪ ܩܐ ܡܪܢ ܝܫܘܥ ܡܫܝܚܐ ܕܐܝܬܢ ܚܕ ܠܟܐ ܒܝܗ، ܚܣ ܠܝ. ܐܝܢܐ ممكن ܠܢܒܝ̈ܐ، ممكن ܠܟܗܢ̈ܐ، ممكن ܠܢܒܝ̈ܐ ܕܓܠܐ ܕܝܠܗܘܢ ܒܬ ܦܫܛܚ ܐܝܕܐ ܒܬ ܐܡܪܚ ܐܝܬ ܠܗܘܢ ܠܟܐ. ܐܝܢܐ ܥܠ ܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ ܗܝܟ ܚܕ ܒܪܝܬܐ ܓܘ ܟܠܗ كون ܠܐ ܡܨܝܐ ܩܕ ܐܡܪܐ ܩܕ ܐܝܬܢ ܠܟܐ ܥܠܗ. ܐܝܢܐ ܗܘ ܠܝܬ ܗܘܐ ܠܟܐ ܥܠܗ، ܘܗܝܟ ܚܕ ܚܛܝܬܐ ܠܐ ܦܝܫܐ ܡܘܫܟܚܬܐ ܒܝܗ، ܐܝܟ ܕܐܡܝܪܗ ܩܐ ܕܝܢ ܦܘܠܘܣ ܫܠܝܚܐ ܐܝܡܢ ܕܡܘܟܪܙ ܠܗ، ܐܡܝܪܗ ܗܘܐ ܠܗ ܪܓܐ ܕܚܛܝܬܐ، ܗܘܐ ܠܗ ܚܛܝܬܐ ܒܘܬ ܚܛܪ ܕܝܢ. ܝܥܢܝ ܠܒܝܫܐ ܠܗ ܚܛܝܬܐ ܒܘܬ ܚܛܪ ܕܝܢ، ܩܕ ܐܚܢܢ ܚܛܝ̈ܐ ܫܩܠ ܗܘܐ ܠܢ ܡܢ ܕܗܝ ܚܛܝܬܐ ܩܕܡܝܬܐ، ܘܫܩܠ ܗܘܐ ܠܗ ܚܛܝܬܐ ܕܝܢ ܘܡܚܐ ܠܗ ܥܠ ܩܝܣܐ ܕܙܩܝܦܐ، ܩܕ ܐܚܢܢ ܐܝܟ ܕܐܡܝܪܝ ܒܫܪܝܬܐ ܒܕܡܗ ܙܟܝܐ ܦܝܫܚ ܚܠܝ̈ܐ ܡܢ ܚܛܝܬܐ ܩܕܡܝܬܐ ܘܦܝܫܚ ܕܟܝ̈ܐ ܘܗܘܚ ܚܕ ܛܝܦܐ ܩܐ ܓܢܗ، ܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܩܕ ܩܕܫ ܗܘܐ ܠܢ ܩܐ ܓܢܗ ܚܕ ܛܝܦܐ ܚܕܬܐ ܕܠܐ ܠܟܐ. ܩܐ ܒܘܬ ܕܐܗܐ ܪܒܐ ܡܢܘܟܘܢ ܫܡܝܥܐ ܝܬܘܢ ܘܟܐ ܚܙܝܬܘܢ ܘܟܐ ܐܡܪܝ ܐܢܫ̈ܐ ܩܕ ܝܗܘܕܝ̈ܐ ܝܢܐ شعب الله المختار. ܪܒܐ ܡܢܘܟܘܢ ܟܐ ܚܫܒܝܬܘܢ ܩܕ ܝܗܘܕܝ̈ܐ ܝܢܐ شعب الله المختار، ܝܠܗ ܗܘ ܛܝܦܐ ܓܘܒܝܐ ܕܐܠܗܐ، the chosen people of God. ܐܝܢܐ ܗܝܟ ܥܕܢܐ ܝܗܘܕܝ̈ܐ ܝܗܘܘ ܓܘ ܥܬܝܩܬܐ، ܝܗܘܘ ܓܘ ܐܘܪܝܬܐ، ܓܘ عهد القديم، ܝܗܘܘ ܗܘ ܛܝܦܐ مختار ܕܐܠܗܐ، ܗܘ ܛܝܦܐ ܕܟܝܐ ܕܐܠܗܐ، ܐܦܢ ܠܐ ܝܗܘܐ ܕܟܝܐ. ܐܝܢܐ ܗܘ ܝܗܘܐ شعب الله المختار، ܣܒܒ ܢܒܝܘܬܐ ܐܬܝܬܐ ܝܗܘܐ، ܘܣܒܒ ܐܠܗܐ ܩܘܠܗ ܝܗܒܐ ܝܗܘܐ ܒܦܘܡܗ ܩܕܝܫܐ ܩܐ ܒܒܢ ܐܒܪܗܡ ܓܘ ܢܨܪܝܐ ܕܝܠܗ ܐܘܪ ܕܟܠܕܘ ܓܘ عراق، ܡܢ ܕܗܝܓܗ ܝܗܒܐ ܝܗܘܐ ܩܐ ܕܝܗ ܩܘܠܐ ܩܕ ܐܡܝܪܐ ܝܗܘܐ ܒܙܪܥܐ ܕܝܘܟ ܒܬ ܦܝܫܝ ܒܘܪܟܐ ܟܠܗ ܡܠܬ̈ܐ. ܒܘܬ ܕܐܗܐ ܒܐܬܝܐ ܝܠܗ ܗܘ سلسلة ܕܐܒܪܗܡ ܗܠ ܗܘܝܬܐ ܕܡܫܝܚܐ ܡܢ ܡܪܝܡ ܕܝܗܘܐ ܡܢ سلسلة ܕܕܘܝܕ. ܩܐ ܒܘܬ ܕܐܗܐ ܐܕܝܘܡ ܠܐ ܝܠܗ ܝܗܘܕܝ̈ܐ شعب الله المختار، ܐܠܐ ܐܚܬܘܢ ܘܐܢܐ ܘܟܠ ܡܫܝܚܝ̈ܐ ܝܘܚ ܛܝܦܐ ܚܕܬܐ ܕܐܠܗܐ، ܩܕ ܩܡ ܓܒܝ ܠܢ ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܛܝܦܐ ܩܐ ܓܢܗ ܕܟܝܐ ܘܩܕܝܫܐ ܘܕܠܐ ܠܟܐ. ܒܣ ܛܘܒܐ ܥܠ ܡܫܝܚܝ̈ܐ ܩܕ ܐܚܢܢ ܝܘܚ ܦܝܫܐ ܩܪܝܐ ܘܦܝܫܐ ܝܘܚ ܩܪܝܐ ܝܘܡܐܝܬ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ ܘܛܝܦܐ ܡܩܘܕܫܐ ܕܐܠܗܐ. ܒܡܘܕܝ ܗܘܐ ܠܗ ܐܗܐ ܟܠܗ؟ ܩܕ ܐܠܗܐ ܒܒܪܘܢܗ ܕܐܕܝܘܡ ܙܪܩ ܠܗ، ܫܪܘܩܐ ܕܝܗ ܐܬܐ ܠܗ، ܥܡܕ ܠܗ ܘܡܘܠܦ ܠܗ ܩܐ ܕܝܢ ܡܥܡܘܕܝܬܐ. ܩܡ ܦܪܩ ܠܢ ܡܢ ختان، ܩܡ ܦܪܩ ܠܢ ܡܢ ܓܙܘܪܬܐ، ܩܡ ܦܪܩ ܠܢ ܡܢ circumcision، ܩܡ ܝܗܒܠ ܠܢ ܚܕܐ ܡܥܡܘܕܝܬܐ ܚܕܬܐ، ܒܝܕ ܡܘܕܝ؟ ܫܠܚܬܐ، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܓܘ ܩܘܠܣܝ̈ܐ ܩܦܠܐܘܢ 2، ܒܐܡܪܐ ܝܠܗ ܒܫܠܚܬܐ ܕܦܓܪܐ ܕܚܛܝܬܐ. ܒܡܥܡܘܕܝܬܐ ܕܡܪܢ، ܩܕ ܐܚܢܢ ܫܩܝܠܐ ܠܢ ܡܥܡܘܕܝܬܐ ܙܐ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܚܢܢ ܫܠܘܚܐ ܝܘܚ ܒܣܪܐ ܕܚܛܝܬܐ. ܝܥܢܝ ܡܘ ܒܥܐ ܐܡܪ؟ ܩܕ ܟܠ ܚܕ ܡܢܘܟܘܢ ܘܐܢܐ ܙܐ ܓܘܘܟܘܢ، ܕܒܪܝܐ ܝܘܚ ܡܢ ܒܒܐ ܘܡܢ ܝܡܐ، automatically ܐܚܢܢ ܐܣܝܪ̈ܐ ܝܘܚ ܒܕܗܝ original ܚܛܝܬܐ، بالخطيئة الأصلية، ܐܣܝܪ̈ܐ ܝܘܚ ܒܕܗܝ ܚܛܝܬܐ ܕܒܒܢ ܐܕܡ. ܐܝܢܐ ܒܡܪܢ ܝܫܘܥ ܡܫܝܚܐ ܩܕ ܥܡܕܐ ܝܘܚ ܒܫܡܐ ܕܝܗ، ܐܚܢܢ ܫܠܘܚܐ ܝܘܚ ܗܘ ܒܣܪܐ ܕܚܛܝܬܐ، ܫܠܘܚܐ ܝܘܚ ܗܝ ܚܛܝܬܐ ܩܕܡܝܬܐ ܕܒܒܢ ܐܕܡ، ܒܐܡܪܐ ܝܘܚ ܐܚܢܢ ܡܢܘܟ ܦܪܝܩܐ ܝܘܚ، ܐܣܝܪܐ ܝܘܚ ܒܚܕ ܐܢܫܐ ܚܕܬܐ، ܦܝܫܐ ܝܘܚ ܛܠܝܒܐ ܐܝܟ ܚܕܐ ܥܕܬܐ ܒܚܕ ܐܢܫܐ ܚܕܬܐ، ܕܝܠܗ ܡܪܢ ܘܐܠܗܢ ܝܫܘܥ ܡܫܝܚܐ. ܫܘܒܚܐ ܠܫܡܗ ܩܕܝܫܐ، ܩܕ ܗܘ ܙܪܩ ܠܗ، ܫܪܘܩܐ ܕܝܗ ܗܘܐ ܠܗ ܦܘܪܩܢܐ ܩܐ ܓܢܣܐ ܕܒܪܢܫܐ. ܩܡ ܚܠܠ ܠܢ، ܩܡ ܕܟܐ ܠܢ، ܩܡ ܡܥܡܕ ܠܢ، ܩܕ ܩܡ ܓܒܐ ܠܢ ܐܝܟ ܕܐܡܝܪܝ ܚܕ ܛܝܦܐ ܩܐ ܓܢܗ، ܛܝܦܐ ܕܟܝܐ ܘܩܕܝܫܐ. ܒܣ ܡܘܕܝ ܝܠܗ، ܐܢ ܐܚܢܢ ܦܝܫܠܢ ܓܘܒܝܐ ܗܕܝܐ ܛܝܦܐ ܕܐܠܗܐ، ܝܐ ܪܒ ܚܝܚ ܓܘ ܚܛܝܬܐ؟ ܝܐ ܪܒ ܐܚܢܢ ܝܘܚ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ، ܟܠ ܡܢܕܝ ܕܒܣܡܐ ܠܢ ܡܨܚ ܥܒܕܚ؟ ܠܐ، ܚܣ ܠܝ. ܐܠܗܐ ܒܦܘܡܗ ܩܕܝܫܐ ܒܐܡܪܐ ܝܠܗ ܩܐ ܕܝܢ، ܗܘܝܡܘܢ ܩܕܝܫ̈ܐ ܕܐܟܝ ܕܐܢܐ ܩܕܝܫܐ ܝܘܢ. ܗܘܝܡܘܢ ܩܕܝܫ̈ܐ ܕܐܟܝ ܕܐܢܐ ܩܕܝܫܐ ܝܘܢ. ܐܠܗܐ ܩܕܝܫܐ ܝܠܗ. ܐܠܗܐ ܝܠܗ ܒܗܪܐ، ܘܚܛܝܬܐ ܝܠܗ ܚܫܟܐ. ܗܝܟ ܥܕܢܐ ܚܛܝܬܐ ܠܐ ܩܪܒܢܐ ܩܡ ܟܘܪܣܝܐ ܕܡܪܝܐ. ܐܠܗܐ ܟܐ ܣܢܝ ܠܗ ܚܛܝܬܐ، ܐܝܢܐ ܟܐ ܡܚܒ ܩܐ ܚܛܝ̈ܐ. ܐܠܗܐ ܟܐ ܣܢܝ ܠܗ ܚܛܝܬܐ، ܐܝܢܐ ܟܐ ܡܚܒ ܩܐ ܕܝܢ ܚܛܝ̈ܐ. ܩܐ ܒܘܬ ܕܐܗܐ ܐܚܢܢ ܝܘܚ ܛܝܦܐ ܕܐܠܗܐ، ܒܥܝܢ ܕܚܝܚ ܓܘ ܩܕܝܫܘܬܐ، ܒܥܝܢ ܕܗܘܚ ܛܝܦܐ ܕܠܐ ܠܟܐ ܘܕܠܐ ܠܘܡܐ، ܗܘܚ ܚܕ ܛܝܦܐ ܡܣܘܩܠܐ ܩܐ ܕܝܗ، ܩܕ ܚܠܚ ܠܗ ܓܢܢ ܡܢ ܟܠ ܚܛܝܬܐ، ܩܕ ܟܡܐ ܕܝܘܚ ܓܘ ܕܐܢܝ ܚܝ̈ܐ ܕܙܒܢܐ، ܟܡܐ ܕܡܨܚ ܒܦܘܠܚܢܐ ܕܓܢܢ، ܗܠܒܬ ܠܐ ܒܦܘܠܚܢܐ ܙܐ ܒܬ ܐܡܪܢ، ܣܒܒ ܐܚܢܢ ܒܦܘܠܚܢܐ ܕܓܢܢ ܗܝܟ ܥܕܢܐ ܠܐ ܡܨܚ ܦܝܫܚ ܡܘܟܫܛܐ، ܝܥܢܝ ܥܒܝܕܐ أبرار ܩܡ ܐܠܗܐ، justify، ܗܝܟ ܥܕܢܐ ܠܐ ܡܨܚ ܥܒܕܚ ܒܦܘܠܚܢܐ ܕܝܢ. ܐܠܐ ܐܚܟܝ ܒنعمة، ܐܠܐ ܐܚܟܝ ܒܫܦܩܬ ܕܐܠܗܐ، ܩܕ ܐܚܢܢ ܡܨܚ ܚܝܚ ܕܟܝ̈ܐ ܘܩܕܝܫ̈ܐ ܘܕܠܐ ܠܘܡܐ. ܩܐ ܒܘܬ ܕܐܗܐ ܒܛܠܒܐ ܝܠܗ ܐܠܗܐ ܡܢܢ ܩܕ ܗܘܚ ܒܨܘܡܐ. ܒܛܠܒܐ ܝܠܗ ܐܠܗܐ ܡܢܢ ܕܗܘܚ ܒܨܠܘܬܐ. ܒܛܠܒܐ ܝܠܗ ܐܠܗܐ ܡܢܢ ܩܕ ܗܘܚ ܩܘܪܒܐ ܡܢܗ ܡܢ ܗܡܙܡܢܗ. ܒܛܠܒܐ ܝܠܗ ܐܠܗܐ ܡܢܢ ܩܕ ܗܘܚ ܒܚܘܒܐ، ܒܒܣܝܡܘܬܐ، ܒܡܪܚܡܢܘܬܐ. ܐܝܟ ܕܐܕܝܘܡ ܓܘ ܐܘܢܓܠܝܘܢ ܒܐܡܪܐ ܝܠܗ ܛܘܒܐ ܠܡܪ̈ܚܡܢܐ ܕܥܠܝܗܝ ܒܬ ܗܘܝ ܪ̈ܚܡܐ. ܡܘܕܝ ܝܠܗ ܦܝܕܐ ܚܕ ܒܪܢܫܐ ܐܡܪ ܐܢܐ ܥܡܝܕܐ ܝܘܢ، ܐܢܐ ܝܡܝ ܒܒܝ ܡܢ 40 ܝܘܡܢ̈ܐ ܝܗܘܐ ܥܘܡܪܝ ܡܘܥܡܕܝ ܝܢܐ، ܐܢܐ ܝܘܢ ܟܪܣܛܝܢܐ، ܐܢܐ ܝܥܒܕܚ ܚܕܟܡܐ ܓܗ̈ܐ ابتزاز، ܚܕܟܡܐ ܓܗ̈ܐ ܝܥܒܕܚ ܫܘܗܪܐ ܒܓܢܢ، ܐܚܢܢ ܝܘܚ ܗܝ ܥܕܬܐ ܩܕܡܝܬܐ، ܕܘܙ ܝܘܚ ܗܝ ܥܕܬܐ ܩܕܡܝܬܐ، ܐܝܢܐ ܝܐ ܪܒ ܝܘܚ ܗܘ ܛܝܦܐ ܩܕܡܝܐ ܕܐܠܗܐ؟ ܝܘܚ ܐܢ ܐܢܫ̈ܐ ܡܗܘܡܢ̈ܐ ܕܝܘܚ ܗܘܐ ܓܘ ܐܬܪ̈ܘܬܐ ܕܝܢ؟ ܝܘܚ ܐܝܟ ܝܗܘܕܝ̈ܐ ܐܚܟܝ ܐܝܡܢ ܕܣܢܩ ܠܢ ܐܠܗܐ ܦܪܬܪܚ ܠܗ ܒܠܢ ܓܒܐ ܕܐܠܗܐ؟ ܕܟܪܚ ܪܒܐ ܡܢܢ ܝܗܘܕܝ̈ܐ ܝܥܒܕܝ ܗܘܘ ܚܠܛܐ، ܝܥܒܕܝ ܗܘܘ ܚܛܝܬܐ ܘܪܚܩܠܝ ܗܘܘ ܡܢ ܐܠܗܐ، ܐܠܗܐ ܕܐܢ ܗܘܐ ܠܗܘܢ، ܬܠܡ ܗܘܐ ܠܗܘܢ، ܦܪܬܠܝ ܗܘܘ ܒܠܝܗܝ ܡܢܕܪܫ ܓܒܐ ܕܐܠܗܐ. ܐܝܢܐ ܐܚܢܢ ܐܝܓܗ ܕܝܘܚ ܒܚܝܐ ܓܘ ܕܐܢܝ ܐܬܪ̈ܘܬܐ، ܟܡܐ ܓܪܓ ܗܘܚ ܛܥܢܢ̈ܐ ܕܡܢܬܐ ܡܢ ܐܠܗܐ، ܫܟܪܚ ܠܗ ܒܠܝܠܐ ܘܒܝܘܡܐ ܩܐ ܟܠ نعمة ܕܒܝܗܒܐ ܝܠܗ ܩܐ ܕܝܢ، ܩܐ ܟܠ ܫܦܩܬ ܕܒܝܗܒܐ ܝܠܗ ܩܐ ܕܝܢ. ܒܥܝܢ ܕܗܘܚ ܒܨܘܡܐ، ܒܥܝܢ ܕܗܘܚ ܒܨܠܘܬܐ. ܠܐ ܐܡܪܝܬܘܢ ܐܝܟ ܕܐܡܝܪܗ ܪܒܐ ܡܢܘܟܘܢ ܫܡܝܥܐ ܝܬܘܢ ܗܘ ܡܬܠܐ ܥܪܒܝܐ ܟܐ ܐܡܪ: ليس الفتى الذي قال من كان أبي. ܠܐ ܝܠܗ ܗܘ ܐܢܫܐ ܕܐܡܪ ܡܢܝ ܝܗܘܐ ܒܒܝ، ܐܠܐ ܡܢܝ ܝܘܢ ܐܢܐ ܐܕܝܘܡ. ܠܐ ܥܒܕܚ ܫܘܗܪܐ ܒܐܒܗ̈ܬܢ. ܐܚܢܢ ܪܒܐ ܓܗ̈ܐ ܥܒܕܚ ܫܘܗܪܐ ܐܝܟ ܐܬܘܪ̈ܝܐ، ܐܝܟ ܥܕܬܐ ܕܡܕܢܚܐ، ܥܒܕܚ ܫܘܗܪܐ ܒܐܒܗ̈ܬܢ. ܐܦܪܝܡ ܘܢܪܣܝ ܘܥܒܕܝܫܘܥ ܕܨܘܒܐ ܘܕܐܪܡܢܝܐ ܘܣܗܕ̈ܐ ܘܩܕܝܫ̈ܐ ܘܡܪܝ ܣܒܐ ܘܡܪܝ ܩܘܪܝܩܘܣ ܘܡܪܝ ܓܝܘܪܓܝܣ ܘܡܪܝ ܦܠܢ، ܥܒܕܚ ܫܘܗܪܐ ܒܐܒܗ̈ܬܢ. ܐܝܢܐ ܐܢ ܐܬܚ ܚܕܟܡܐ ܓܗ̈ܐ حقيقة ܕܝܢ، الواقع ܕܝܢ، ܚܕܟܡܐ ܓܗ̈ܐ ܒܬ ܢܚܦܚ ܒܓܢܢ، ܣܒܒ ܐܚܢܢ ܠܐ ܝܘܚ ܕܡܝܬܐ ܕܒܢܘܢ̈ܐ ܕܐܢܝ ܐܒܗ̈ܬܐ. ܐܢ ܝܘܚ ܒܢܘܢ̈ܐ ܕܐܠܗܐ، ܟܐ ܩܪܚ ܠܗ ܓܢܢ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ، ܒܣ ܡܓܕ ܓܪܓ ܗܘܚ ܛܝܦܐ ܩܕܝܫܐ. ܐܝܢܐ ܓܫܩܚ ܠܥܒܕܢ، ܓܫܩܚ ܠܦܘܠܚܢܢ، ܐܝܟ ܕܐܡܪܐ ܝܠܗ ܦܘܠܘܣ ܫܠܝܚܐ، ܨܚܨܝܡܘܢ ܓܢܘܟܘܢ ܐܢ ܓܘ ܗܝܡܢܘܬܐ ܒܚܝܐ ܝܬܘܢ. ܝܐ ܪܒ، ܝܘܚ ܐܢܝ ܒܢܘܢ̈ܐ ܕܐܬܐ ܠܢ ܡܢ عراق؟ ܝܘܚ ܐܢܝ ܒܢܘܢ̈ܐ ܕܐܬܐ ܠܢ ܡܢ ܣܘܪܝܐ؟ ܝܘܚ ܐܢܝ ܒܢܘܢ̈ܐ ܕܐܬܐ ܠܢ ܡܢ ܒܝܬ ܢܗܪܝܢ، ܡܢ ܐܝܪܢ ܘܡܢ ܠܒܢܢ؟ ܝܘܚ ܐܢܝ ܒܢܘܢ̈ܐ ܕܐܢܝ ܐܒܗ̈ܬܐ ܕܝ ܨܝܒܝ ܗܘܘ 50 ܚܪܡܫܐ ܠܐ ܐܟܠܝ ܗܘܘ؟ ܝܢ ܐܕܝܘܡ ܒܚܝܐ ܓܘ ܕܐܢܝ ܐܬܪ̈ܘܬܐ ܐܡܪܚ ܨܘܡܐ ܕܡܘܕܝ؟ ܘܨܠܘܬܐ ܕܡܘܕܝ؟ ܐܢܐ ܩܐ ܟܐܦܐ ܝܢܐ، ܚܕ ܐܢܫܐ ܒܐܡܪܐ ܝܠܗ ܐܢܐ ܐܙܠܢ ܨܝܡܢ، ܘܚܕ ܐܢܫܐ ܐܡܪ ܐܢܐ ܐܙܠܢ ܨܠܢ ܨܠܘܬܐ، ܘܚܕ ܐܢܫܐ ܒܐܡܪܐ ܝܠܗ ܐܙܠܢ ܩܪܒܢ ܩܘܪܒܢܐ. ܩܐ ܟܐܦܘܟܘܢ ܝܬܘܢ ܡܚܠܘܛܐ ܓܢܘܟܘܢ. ܐܟܘܠܘܢ ܘܫܬܝܡܘܢ ܘܡܒܣܡܘܢ ܓܘ ܕܐܢܝ ܟܬܝ̈ܐ ܘܓܘ ܕܐܢܝ ܒܣܪ̈ܐ ܘܓܘ ܕܐܢܝ ܐܟܠܝܬ̈ܐ ܒܣܝܡ̈ܐ، ܡܘܕ ܨܘܡܐ ܘܨܠܘܬܐ. ܐܢܝ ܝܗܘܘ تقاليد ܐܒܗܬܘܟܘܢ ܚܝܝ ܗܘܘ ܒܝܗ. ܐܚܬܘܢ ܡܘܕܝ ܝܬܘܢ ܡܟܟܘܚܐ ܓܢܘܟܘܢ؟ ܒܘܣܡܐ ܕܐܗܐ ܕܘܢܝܐ ܡܘ ܒܫܒܩܝܬܘܢ ܝܠܗ ܓܘܢܩ̈ܐ ܘܚܡܬ̈ܐ. ܐܝܢܐ ܗܡܙܡܢ̈ܐ ܒܛܝܠ̈ܐ ܬܠܩܝ ܗܩܝܬ̈ܐ ܪܒܐ ܩܣܝ̈ܐ. ܐܚܢܢ ܐܢ ܠܐ ܝܘܚ ܒܨܝܡܐ ܘܠܐ ܝܘܚ ܡܨܠܘܝܐ، ܡܘܚܒ̈ܝ، ܠܐ ܝܘܚ ܡܢ ܕܐܢܝ ܐܒܗܬ̈ܐ. ܗܝܟ ܥܕܢܐ ܠܐ ܥܒܕܚ ܫܘܗܪܐ ܩܕ ܐܡܪܢ ܐܢܐ ܒܪܘܢܐ ܕܦܠܢ ܝܘܢ، ܒܒܝ ܨܝܡ ܗܘܐ 50 ܚܪܡܫܐ. ܗܝܟ ܥܕܢܐ ܠܐ ܥܒܕܢ ܫܘܗܪܐ ܐܝܡܢ ܕܐܢܐ ܠܐ ܝܘܢ ܒܨܝܡܐ، ܐܝܡܢ ܕܐܢܐ ܠܐ ܝܘܢ ܡܨܠܘܝܐ. ܩܡܘܕܝ ܓܘ عراق ܝܙܚ ܗܘܐ ܡܚܬ ܗܘܐ ܓܘ ܨܕܪܢ، ܐܝܡܢ ܕܗܘܚ ܗܘܐ ܡܪ̈ܥܐ ܘܣܢܝܩ̈ܐ، ܐܠܗܐ ܡܪܚܡ ܥܠܝ، ܣܢܝܩܐ ܝܘܢ ܚܕ ܩܛܥܐ ܕܠܚܡܐ، ܐܠܗܐ ܡܪܚܡ ܠܒܢܘܢܝ، ܦܠܛ ܗܘܐ ܩܕ ܐܙܠܝ ܠܐܬܪ̈ܘܬܐ ܕܡܕܢܚܐ، ܐܢ ܓܘ ܣܘܪܝܐ، ܐܢ ܓܘ ܐܝܪܢ، ܝܗܘܚ ܗܘܐ ܗܡܫܐ ܨܠܘܝܐ، ܝܗܘܚ ܗܘܐ ܗܡܫܐ ܛܦܘܝܐ ܦܘܢܕܐ ܩܡ ܡܪܝ ܥܒܕܝܫܘܥ ܘܡܪܝ ܣܒܐ ܘܐܚܪ̈ܢܐ ܘܐܚܪ̈ܢܐ ܘܥܘܡܪ̈ܢܐ ܕܩܕܝܫ̈ܐ. ܐܝܡܢ ܕܒܢܘܢܘܟܘܢ ܒܢܬܘܟܘܢ ܡܪܥܝ ܗܘܘ، ܐܙܠܝܬܘܢ ܗܘܐ ܠܒܠܝܬܘܢ ܗܘܐ ܠܗ ܩܡ ܥܦܪܐ ܕܚܕ ܥܘܡܪܐ ܫܩܠܝܬܘܢ ܗܘܐ ܠܗ، ܕܪܝܬܘܢ ܗܘܐ ܓܘ ܦܘܡܐ ܕܒܪܘܢܘܟܘܢ ܘܒܣܡ ܗܘܐ. ܩܡܘܕܝ ܐܬܐ ܠܢ ܕܐܢܝ ܐܬܪ̈ܘܬܐ ܡܢܫܘܝܐ ܝܘܚ ܠܐܢܝ ܥܕܬ̈ܐ ܒܣܝܡ̈ܐ؟ ܩܡܘܕܝ ܡܘܢܫܝ ܠܢ ܡܪܢ ܝܫܘܥ ܡܫܝܚܐ؟ ܩܡܘܕܝ ܡܢܫܘܝܐ ܝܘܚ ܠܐܗܐ ܕܢܚܐ ܡܥܓܒܢܐ، ܠܐܗܐ ܙܪܩܐ ܕܝܠܗ ܩܐ ܕܝܢ ܦܘܪܩܢܐ ܡܪܢ ܝܫܘܥ ܡܫܝܚܐ؟ ܩܡܘ؟ ܩܐ ܒܘܬ ܕܐܗܐ ܡܨܚܨܝܚ ܓܢܢ، ܐܢ ܗܠܐ ܒܚܝܐ ܝܘܚ ܓܘ ܕܗܝ ܗܝܡܢܘܬܐ، ܒܣ ܛܘܒܐ ܐܠܘܟܘܢ ܒܬ ܐܡܪܢ. ܐܝܢܐ ܐܢ ܓܫܩܢ ܓܢܝ، ܓܫܩܢ ܠܗ ܓܢܝ ܓܘ ܢܘܪܐ، ܚܙܢ ܠܗ ܓܢܝ ܝܘܢ ܗܘ ܦܪܨܘܦܐ ܝܢ ܫܘܚܠܦܐ ܝܘܢ. ܐܢܐ ܐܝܟ ܚܕ ܒܪܢܫܐ، ܐܢܐ ܐܝܟ ܐܦܣܩܘܦܐ ܒܐܡܪܐ ܩܐ ܕܝܘܟܘܢ، ܪܒܐ ܓܗ̈ܐ ܓܘ ܒܓܕܕ ܝܙܚ ܗܘܐ ܟܐܦܐ ܠܐ ܓܘ ܥܘܡܪܐ، ܡܢ ܩܡ ܬܪܥܐ ܕܥܘܡܪܐ، ܡܢ ܓܘܕܐ ܕܥܘܡܪܐ ܕܡܪܝ ܓܝܘܪܓܝܣ ܒܗܝܡܢܘܬܐ، ܫܩܠܢ ܗܘܐ ܠܗ ܟܐܦܐ، ܛܠܒܢ ܗܘܐ ܚܕ ܡܢܕܝ ܓܘ ܠܒܝ، ܡܣܩܢ ܗܘܐ ܠܗ ܟܐܦܐ ܙܥܘܪܐ ܠܓܘܕܐ، ܫܝܝ ܗܘܐ ܟܐܦܐ ܒܓܘܕܐ. ܗܕܟܐ ܝܗܘܐ ܗܝܡܢܘܬܐ ܕܝܢ، ܝܘܚ ܗܘܐ ܐܢܫ̈ܐ ܦܫܝܛ̈ܐ. ܐܝܢܐ ܐܬܐ ܠܢ ܕܐܢܝ ܐܬܪ̈ܘܬܐ، ܒܐܟܠܚ، ܒܫܬܝܐ ܝܘܚ، social ܝܠܗ، ܙܘܙ̈ܐ ܝܢܐ، ܕܘܠܬܐ ܝܠܗ، ܚܩܪܐ ܒܛܝܠܐ ܝܠܗ، ܒܬ̈ܐ ܐܝܬܠܢ، ܙܘܙ̈ܐ ܐܝܬܠܢ، ܐܚܪܢܐ ܩܡܘܕܝ ܝܠܗ ܐܠܗܐ؟ ܡܘ ܒܥܒܕܢ ܒܐܠܗܐ؟ ܡܘ ܒܥܒܕܢ ܒܝܗ ܐܚܪܢܐ؟ ܐܢܐ ܗܕܝܐ ܝܘܢ ܡܛܝܐ ܠܕܐܢܝ ܐܬܪ̈ܘܬܐ ܓܘ ܐܡܪܝܟܐ ܘܓܘ ܐܘܣܬܪܠܝܐ، ܩܡ ܗܘܝ ܠܢ ܒܬ̈ܐ ܘܩܡ ܗܘܝ ܠܢ ܕܘܠܬܐ ܘܩܡ ܗܘܝ ܠܢ ܟܠ ܡܢܕܝ، ܩܡܘ ܝܠܗ ܡܫܝܚܐ ܐܚܪܢܐ ܩܐ ܕܝܢ؟ ܗܝܓܗ ܐܢܐ ܓܘ ܣܘܪܝܐ ܝܘܢ ܗܘܐ، ܓܘ ܥܝܪܩ ܝܘܢ ܗܘܐ، ܣܢܝܩܐ ܝܘܢ ܗܘܐ، ܗܕܝܐ ܡܘ ܣܢܝܩܐ ܐܢܐ؟ ܐܝܢܐ ܐܠܗܐ ܕܝܢ ܡܘܚܒ̈ܝ ܓܪܓ ܐܡܪܢܘܟܘܢ ܚܕ ܡܢܕܝ ܪܒܐ ܒܣܝܡܐ، ܩܕ ܐܠܗܐ ܕܝܝ ܘܕܝܘܟܘܢ ܠܐ ܝܠܗ ܐܠܗܐ ܕoppression، ܠܐ ܝܠܗ ܐܠܗܐ ܕضيق. ܐܠܗܐ ܕܝܝ ܘܕܝܘܟܘܢ ܓܪܓ ܠܐ ܗܘܐ ܐܠܗܐ ܕضيق. ܐܝܡܢ ܕܣܢܩ ܠܘܟ ܒܬ ܐܙܠܬ ܟܣܠܗ، ܘܗܪ ܡܘܢܬܝ ܠܗ ܡܢܘܟ ܐܢܬ ܒܬ ܫܒܩܬ ܠܗ. ܐܠܗܐ ܕܝܢ ܠܐ ܝܠܗ ܐܠܗܐ ܕضيق ܐܝܟ ܝܗܘܕܝ̈ܐ. ܐܝܡܢ ܕܐܠܗܐ ܛܠܡ ܗܘܐ ܠܗܘܢ، ܟܐ ܕܥܪܝ ܗܘܘ ܠܓܒܐ ܕܝܗ ܡܢܕܪܫ. ܐܠܗܐ ܕܝܢ ܝܠܗ ܐܠܗܐ ܕܒܒܘ̈ܬܢ، ܐܠܗܐ ܦܪܘܩܐ، ܐܠܗܐ ܕܗܘܐ ܠܗ خلاص ܩܐ ܕܝܢ، ܕܩܡ ܕܟܝ ܠܢ، ܩܡ ܩܕܫ ܠܢ، ܫܩܝܠܐ ܠܗ ܚܛܝܬܢ. ܐܠܗܐ ܕܗܘܝܐ ܝܠܗ ܡܢܢ ܒܙܒܢܐ، ܐܠܗܐ ܕܦܪܩܢ ܝܠܗ ܡܢ ܡܫܠܡܢܘܬܐ، ܐܠܗܐ ܕܦܪܩܢ ܝܠܗ ܡܢ ܩܘܪܕܝܘܬܐ، ܡܢ ܬܘܪܟܝܘܬܐ، ܐܠܗܐ ܕܚܘܣܝܢ ܝܠܗ ܡܢ ܪܒܐ ܓܘܪ̈ܒܐ. ܬܚܡܢ ܩܐ ܓܢܘܟ ܐܢܬ ܕܝܘܬ ܝܬܝܒܐ ܠܐܟܐ، ܘܐܢܐ ܘܟܠ ܚܕ ܡܢܘܟܘܢ ܒܟܬܐ ܕܝܬܘܢ ܝܬܝܒܐ ܠܐܟܐ، ܕܟܘܪܘܢ ܚܕ ܝܘܡܐ ܓܘ ܚܝܘܟܘܢ. ܐܢ ܝܬܘܢ 30 ܫܢ̈ܐ، ܐܢ 40 ܫܢ̈ܐ، ܐܢ 50 ܫܢ̈ܐ، ܐܢ 70، ܐܢ 80، ܕܟܘܪܘܢ ܚܕ ܝܘܡܐ ܓܘ ܚܝܘܟܘܢ. ܐܘܐ ܕܟܘܪܘܢ ܝܠܗ ܘܗܘܐ ܗܡܫܐ ܓܘ ܨܠܡܢܬܘܟܘܢ. ܗܝܟ ܝܘܡܐ، ܚܕ ܝܘܡܐ ܓܘ ܚܝܘܟܘܢ ܛܠܝܒܐ ܝܬܘܢ ܚܕ ܡܢܕܝ ܡܢ ܐܠܗܐ، ܘܐܠܗܐ ܠܐ ܝܠܗ ܥܒܝܕܐ ܩܐ ܕܝܘܟܘܢ؟ ܕܟܘܪܘܢ ܚܕ ܝܘܡܐ ܓܘ ܚܝܘܟܘܢ. ܗܡܘܢܐ ܝܘܢ ܓܘ ܡܬܚܐ 30 ܫܢ̈ܐ، 50 ܫܢ̈ܐ، 70 ܫܢ̈ܐ ܕܝܘܬ ܚܝܐ، ܝܢ ܕܝܘܬ ܚܝܬܐ، ܚܕ ܝܘܡܐ ܗܪ ܛܠܒܬܐ ܝܘܬ ܚܕ ܡܢܕܝ ܡܢ ܐܠܗܐ، ܐܠܗܐ ܗܪ ܗܘ ܡܢܕܝ ܝܗܒܐ ܝܠܗ ܩܐ ܕܝܟܝ ܘܝܗܒܐ ܝܠܗ ܩܐ ܕܝܘܟ. ܒܣ ܗܕܝܐ ܩܡܘ ܡܢܫܘܝܐ ܝܘܬ ܘܩܡܘ ܡܢܫܘܝܐ ܝܘܬ؟ ܐܠܗܐ ܒܬ ܦܐܫ ܫܘܦܗ، ܠܐ ܐܬܐ ܗܝܟ ܥܕܢܐ ܫܘܚܠܦܐ ܐܠܗ ܡܘܚܒ̈ܝ. ܐܠܗܐ ܬܡܠ ܘܐܕܝܘܡ ܘܠܐܒܕ ܐܒܕܝܢ ܝܠܗ أزلي، ܝܠܗ ܬܡܐ. ܘܒܪܘܢܗ ܡܝܬ ܠܗ ܒܘܬ ܚܛܪ ܕܝܝ ܚܛܝܐ ܘܚܪܬܐ ܕܝܘܟܘܢ، ܛܥܝܢܐ ܠܗ ܚܛܝܬܐ ܕܝܝ ܚܛܝܐ ܘܚܪܬܐ ܕܝܘܟܘܢ، ܘܣܩ ܠܗ ܘܬܒ ܠܗ ܡܢ ܝܡܝܢܐ ܕܒܒܐ، ܘܡܢܕܪܫ ܚܕܝܪܐ ܝܠܗ ܩܕ ܐܬܐ. ܐܝܓܗ ܒܬ ܐܬܐ ܩܕ ܕܐܢ ܩܐ ܕܝܝ ܩܕܡܝܬܐ ܘܚܪܬܐ ܩܐ ܕܝܘܟܘܢ. ܒܣ ܗܘܝܡܘܢ ܗܫܝܪ ܘܗܘܚ ܗܫܝܪ. ܣܒܒ ممكن ظهور ܬܪܝܢܐ ܕܡܪܢ ܝܫܘܥ ܡܫܝܚܐ، ܙܪܩܐ ܬܪܝܢܐ ܕܡܪܢ ܝܫܘܥ ܡܫܝܚܐ ممكن ܐܕܝܘܡ ܝܠܗ ܒܬ ܗܘܐ ܝܠܗ. ممكن ܐܕܝܘܡ ܒܬ ܙܪܩ، ممكن ܩܘܕܡܐ ܒܬ ܙܪܩ. يا رب، ܝܘܬ ܗܙܪ؟ ܝܘܬ ܗܙܪ ܩܕ ܟܠܬ ܩܡ ܦܪܨܘܦܐ ܕܡܪܢ؟ ܝܢ ܝܘܬ ܗܙܪ ܩܕ ܟܠܝܬ ܩܡ ܦܪܨܘܦܐ ܕܡܪܢ؟ ܕܘܪ ܒܝܬܐ ܐܕܝܘܡ، ܐܡܘܪ ܐܢܐ ܝܘܢ ܗܙܪ ܩܕ ܐܕܝܘܡ ܡܪܢ ܐܬܐ ܠܗ، ܐܡܪ تكليف، ܩܘܡ ܡܢ ܓܘ ܕܒܝܬܐ. ܡܘܕܝ ܥܒܝܕܐ ܓܘ ܚܝܘܟ؟ ܝܘܚ ܗܘܐ نعمة، ܝܘܚ ܗܘܐ خلاص. ܫܡܝܥܬ ܗܘܐ ܩܠܝ ܒܟܗܢ̈ܐ ܡܟܪܙܝ ܗܘܐ ܠܗ، ܐܢܬ ܠܐ ܐܬܝܬ ܗܘܐ ܠܒܝܬܝ. ܐܢܬ ܗܘ ܐܝܡܢ ܕܥܒܕܝ ܗܘܐ ܩܘܪܒܢܐ ܗܘܝܬ ܗܘܐ ܕܡܝܟܐ. ܗܘ ܐܝܡܢ ܕܝܗܘܐ ܨܘܡܐ ܘܨܠܘܬܐ ܐܢܬ ܠܐ ܨܝܡܬ ܗܘܐ ܘܠܐ ܨܠܬ ܗܘܐ. ܚܕ ܝܘܡܐ ܟܬܒܐ ܩܕܝܫܐ ܠܐ ܝܘܬ ܩܪܝܐ ܘܗܡܙܘܡܐ ܡܢܝ. ܚܕ ܝܘܡܐ ܠܐ ܝܘܬ ܨܠܘܝܐ ܘܛܠܝܒܐ ܡܢܝ. ܘܗܝ ܥܕܢܐ ܦܬܢ ܒܬ ܡܟܦܚ ܠܗ، ܣܒܒ ܗܝܟ ܓܘܘܒ ܠܐ ܗܘܐ ܠܢ ܩܐ ܦܪܨܘܦܐ ܕܡܪܢ. ܐܚܟܝ ܚܕ ܩܠܐ ܒܬ ܫܡܥܚ ܡܨܠܝܢܐ، ܒܬ ܐܡܪ ܦܠܛܘܢ ܡܢܝ ܩܡ ܬܪܥܐ ܠܚܫܟܐ ܒܪܝܐ. ܬܡܐ ܒܬ ܗܘܐ ܒܟܝܐ ܘܚܚܫܬܐ ܕܟܟ̈ܐ ܡܘܚܒ̈ܝ، ܩܕ ܗܘܚ ܒܡܝܬܐ لأبد آبدين، ܒܢܘܪܐ ܐܒܕܝܢܝܐ، ܐܝܢܐ ܠܐ ܡܝܬܚ، ܐܠܐ ܓܘܢܓܪܐ لعالم عابدين. ܐܝܢܐ ܒܬ ܫܡܥܚ ܩܠܐ ܒܣܝܡܐ ܒܬ ܝܗܒܠ ܠܗ ܩܐ ܕܝܘܟܘܢ ܡܗܘܡܢ̈ܐ، ܩܕ ܐܝܡܢ ܐܡܪ ܩܐ ܚܕ ܐܢܫܐ ܡܗܘܡܢܐ ܓܘܘܟܘܢ، ܬܝܡܘܢ ܝܐ ܒܪ̈ܝܟܐ ܕܒܒܝ، ܗܘܝܡܘܢ ܝܪܘܬܐ ܠܡܠܟܘܬܐ ܐܒܕܝܢܝܬܐ. ܟܦܢܝ ܩܡ ܡܐܟܠܝܬܘܢ ܠܝ، ܨܗܝ ܩܡ ܡܫܬܝܬܘܢ ܠܝ، ܫܘܠܚܝܐ ܗܘܐ ܠܝ ܩܡ ܡܠܒܫܝܬܘܢ ܠܝ، ܓܘ ܒܝܬ ܐܣܝܪ̈ܐ ܗܘܐ ܠܝ ܬܦܩܠܘܟܘܢ ܒܝܝ، ܡܪܝܥܐ ܗܘܐ ܠܝ ܩܡ ܣܓܕܝܬܘܢ ܠܝ. ܐܢܝ ܝܢܐ ܐܢܝ ܗܡܙܡܢ̈ܐ ܩܕ ܡܪܢ ܒܬ ܫܡܥܚ ܠܗܘܢ ܡܢ ܦܘܡܐ ܩܕܝܫܐ، ܐܝܡܢ ܚܕ ܡܢܘܟܘܢ ܗܘܐ ܒܨܘܡܐ ܘܒܨܠܘܬܐ، ܐܝܡܢ ܚܕ ܡܢܘܟܘܢ ܗܘܐ ܥܪܘܢܐ ܩܐ ܕܗܘ ܐܚܘܢܐ ܘܦܪܨܘܦܐ ܕܝܠܗ ܒܪܩܘܒܠܗ. ܒܣ ܚܝܚ ܒܚܘܒܐ، ܚܝܚ ܒܒܣܝܡܘܬܐ، ܫܟܪܚ ܠܗ ܦܪܘܩܢ ܩܕ ܐܕܝܘܡ ܡܝܬ ܠܗ ܒܘܬ ܚܛܪ ܕܝܢ، ܫܟܪܚ ܠܗ ܦܪܘܩܢ ܩܕ ܩܡ ܝܗܒܠ ܠܢ ܡܥܡܘܕܝܬܐ، ܫܟܪܚ ܠܗ ܦܪܘܩܢ ܩܕ ܩܡ ܝܗܒܠ ܠܢ ܦܓܪܗ ܘܕܡܗ ܩܕܝܫܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܚܡܝ ܠܘܟܘܢ ܣܠܡܬ. ܐܢ ܐܠܗܐ ܒܣܡܐ ܠܗ ܒܬ ܗܘܝܐ ܠܝ ܬܦܩܝܬ̈ܐ ܐܚܪ̈ܢܐ ܒܝܘܟܘܢ ܒܥܕܢܬ̈ܐ ܕܝܢܐ ܒܐܬܝܐ. ܐܝܢܐ ܩܘܕܡܐ ܐܢ ܡܪܝܐ ܡܢܬܐ ܡܢܕܝ ܒܬ ܐܙܠܢ ܩܐ Stuttgart ܩܕ ܥܒܕܢ ܪܙܐ، ܣܒܒ ܐܝܬܠܢ ܚܕ ܡܢܝܢܐ ܙܐ ܡܘܫܟܚܘܚ ܬܡܐ ܩܕ ممكن ܒܬ ܫܩܠܘܚ ܒܚܕ ܦܨܠܐ ܕܟܪܝ ܩܐ 50 ܫܢ̈ܐ ܙܘܕܐ ܒܨܘܪܐ. ܘܩܫܐ ܕܢܝܐܝܠ ܝܗܒܠ ܚܠܡܬ ܬܡܐ، ܐܝܬܠܗ ܚܕ ܫܩܐ ܙܐ ܓܘܗ، ܒܥܝܢ ܗܪ ܡܢܗ ܡܢܗ ܠܟܕ ܡܢܝܢܐ ܕܝܘܚ ܒܫܩܠܗ. ܗܪ ܕܗܝ ܥܕܢܐ ܙܐ ܐܢ ܐܠܗܐ ܒܣܡܐ ܠܗ ܓܘ ܝܪܚܐ ܕܬܠܬܐ ܒܠܟܐ ܦܠܓܐ، ܐܕܪ، 3 ܒܝܘ، ܒܬ ܣܝܡܢ ܚܕ ܩܫܐ ܐܚܪܢܐ ܡܢܕܪܫ ܩܐ ܓܪܡܢ. ܡܪܝܐ ܡܢܬܐ ܐܝܬܠܝ ܬܚܡܢܬܐ ܬܪܝ ܩܫ̈ܐ ܐܚܪ̈ܢܐ ܩܐ ܓܪܡܢ ܒܬ ܡܬܚ ܠܗܘܢ. ܐܕܝܐ ܡܢܬܐ ܡܢ ܐܠܗܐ ܐܝܬܠܢ ܩܫܐ ܕܢܝܐܝܠ ܠܐܟܐ، ܗܪ ܕܗܝ ܥܕܢܐ ܙܐ ܩܫܐ ܡܪܩܘܣ ܓܘ München، ܘܩܫܐ ܦܛܪܘܣ ܥܒܕܐ ܝܠܗ ܚܠܡܬ، ܐܝܢܐ ܚܕ ܩܫܐ ܐܚܪܢܐ ܒܬ ܡܬܚ ܡܢܕܪܫ ܓܘ Borken. ܘܗܪ ܕܗܝ ܥܕܢܐ ܐܝܟ ܕܐܡܝܪܝ ܣܢܝܩܘܬܐ ܚܕ ܩܫܐ ܐܚܪܢܐ ܣܒܒ ܓܪܡܢ ܝܠܗ ܪܒܬܐ ܘܪܘܚܬܐ، ܘܕܐܗܐ ܐܝܬܠܢ ܪܒܐ ܣܢܝܩܘܝܬ̈ܐ ܩܕ ܡܬܚ ܩܫ̈ܐ ܓܘܗ. ܫܒܬܐ ܕܥܒܪ، ܚܕܒܫܒܐ ܕܥܒܪ ܝܘܢ ܓܘ London، ܣܒܒ ܐܝܬܠܢ ܚܕܟܡܐ ܡܢܕܝܢ̈ܐ ܒܝܗ ܝܘܚ ܒܝܗ ܡܪܝܘܙܐ ܝܘܚ ܬܡܐ، ܘܒܚܝܠܐ ܕܐܠܗܐ ܬܪܘܫܒܐ ܒܕܝܪܐ ܝܘܢ ܩܐ Sweden، ܩܕ ܬܪܝ ܬܠܬܐ ܝܘܡܢ̈ܐ ܒܬ ܗܘܢ ܬܡܐ، ܐܝܢܐ ܒܬ ܐܙܠܢ ܩܐ ܚܕ ܡܕܝܢܬܐ ܐܚܪܬܐ، ܩܐ ܚܕ ܬܫܡܫܬܐ ܕܚܕ ܡܢ ܐܢܫ̈ܐ ܕܝܢ، ܗܪ ܕܗܝ ܥܕܢܐ ܚܕܒܫܒܐ ܕܒܐܬܝܐ ܝܠܗ ܒܬ ܗܘܢ ܓܘ Jönköping، ܘܐܠܗܐ ܒܣܡܐ ܠܗ ܡܢܕܪܫ ܩܐ ܝܪܚܐ ܕܐܕܪ ܒܣ ܝܢܐ ܚܕ ܫܡܫܐ ܡܢܕܪܫ ܓܘ ܡܕܝܢܬܐ ܕJönköping. ܘܐܝܬܠܢ ܚܕܟܡܐ ܗܕܪ̈ܝܬܐ ܩܕ ܒܥܒܕܐ ܝܘܚ ܓܘ ܕܐܢܝ ܥܕܢܬ̈ܐ، ܐܝܐ ܓܘ Europe، ܗܪ ܡܢ ܥܕܬܐ ܟܠ ܦܠܢܐܝܬ ܨܠܘܝܐ ܝܘܚ ܘܛܠܒܐ ܝܘܚ ܩܕ ܐܕܝܘܡ ܓܘ ܨܠܘܬܐ ܛܠܒ ܠܝ، ܨܘܠܝ ܠܝ ܒܙܒܘܢܘܬܝ ܒܘܬ ܚܣܝܐ ܡܪܝ ܦܘܠܘܣ ܘܡܪܝ ܐܒܪܗܝܡ ܘܪܒܢܝܬ̈ܐ ܕܝܢܐ ܕܒܝܩܐ ܓܘ ܣܘܪܝܐ، ܨܘܠܝ ܠܢ ܛܠܒ ܠܢ ܒܘܬ ܕܝܗܝ ܕܡܪܝܐ ܫܪܝ ܠܗ ܐܣܘܪܐ ܕܝܗܝ. ܨܠܘܝܐ ܝܘܚ ܒܘܬ ܐܬܪܐ ܕܥܝܪܩ، ܨܠܘܝܐ ܝܘܚ ܒܘܬ ܐܬܪܐ ܕܣܘܪܝܐ، ܨܠܘܝܐ ܝܘܚ ܒܘܬ ܐܝܪܢ ܘܒܘܬ ܠܒܢܢ، ܒܟܠܗ ܡܕܢܚܐ ܕܡܪܝܐ ܡܫܪܐ ܫܝܢܐ ܘܫܠܡܐ. ܗܪ ܕܗܝ ܥܕܢܐ ܙܐ ܒܘܬ ܐܚܘܠ ܕܥܕܬܐ ܟܠ ܟܠܢܐܝܬ، ܨܠܘܝܐ ܝܘܚ ܕܡܪܝܐ ܗܘܐ ܚܕ ܚܘܝܕܐ ܓܘ ܥܕܬܐ ܡܫܝܚܝܬܐ، ܐܝܟܐ ܕܝܠܗ، ܐܢ ܥܕܬ̈ܐ ܕܝܢ ܝܢ ܥܕܬ̈ܐ ܐܚܪ̈ܢܐ. ܐܚܢܢ ܐܝܟ ܥܕܬܐ ܕܡܕܢܚܐ ܦܠܚܐ ܝܘܚ ܥܡ ܩܕܝܫܘܬܐ ܕܦܛܪܝܪܟܐ ܡܪܝ ܕܢܚܐ، ܩܕ ܒܥܝܚ ܥܕܬܢ ܚܝܠܢܚ ܠܗ ܟܡܐ ܕܡܨܚ ܦܪܝܫܐܝܬ ܓܘ ܡܕܢܚܐ، ܣܒܒ ܟܘܪܣܝܐ ܕܝܢ ܝܠܗ ܬܡܐ، ܫܘܦܢ ܫܪܫܝܐ ܝܠܗ ܬܡܐ. ܡܢ ܩܕܡ ܚܕܟܡܐ ܝܪ̈ܚܐ ܙܐ ܡܨܘܬ ܗܘܐ ܠܝ ܡܢ ܚܣܝܘܬܐ ܡܪܝ ܐܦܪܝܡ ܓܘ ܣܘܪܝܐ، ܫܟܝܪܐ ܡܪܝܐ، ܐܢܫ̈ܐ ܕܝܢ ܝܢܐ ܥܠ ܢܗܪܐ ܕܚܒܘܪ، ܨܦܝܝ ܝܢܐ، ܡܢܬܐ ܡܢ ܐܠܗܐ، ܐܝܢܐ ܨܠܝܬܘܢ ܛܠܒܝܬܘܢ ܒܘܬ ܕܝܗܝ ܩܕ ܐܠܗܐ ܚܡܝ ܠܗܘܢ ܣܠܡܬ. ܘܡܢܕܝ ܕܡܨܬ ܥܒܕܬ ܠܗ ܓܘ ܒܝܬܘܟ، ܚܕ ܡܢܕܝ ܙܥܘܪܐ ܝܠܗ ܨܠܬ ܒܘܬ ܕܝܗܝ، ܐܢ ܗܝܟ ܡܢܕܝ ܠܐ ܡܨܬ ܥܒܕܬ ܩܐ ܕܝܗܝ، ܐܝܢܐ ܨܠܬ ܒܘܬ ܕܝܗܝ، ܐܝܐ ܝܠܗ ܚܕ نعمة ܓܘܪܬܐ ܡܢ ܐܠܗܐ. ܨܠܘܝܐ ܝܘܚ ܒܘܬ ܟܠܗ ܥܕܬ̈ܐ ܐܝܟܐ ܕܝܢܐ، ܘܩܐ ܕܝܘܟܘܢ ܒܛܠܒܐ ܝܘܢ ܗܡܫܐ ܕܗܘܝܬܘܢ ܒܒܣܝܡܘܬܐ، ܦܪܝܫܐܝܬ ܩܕ ܐܚܢܢ ܠܐܟܐ ܐܝܬܠܢ ܗܕܝܐ ܩܫܐ ܕܡܪܥܝܬܐ، ܩܫܐ ܕܢܝܐܝܠ ܥܒܕܐ ܝܠܗ ܚܠܡܬ، ܐܠܗܐ ܒܪܟ ܠܗ ܕܒܩ ܒܐܝܕܗ، ܫܡܫ̈ܐ ܟܠܗ ܕܗܘܝ ܒܒܣܝܡܘܬܐ ܡܨܝܬܐ، ܟܗܢܐ ܕܡܪܥܝܬܐ ܝܠܗ ܪܫܐ ܕܡܪܥܝܬܐ، ܘܫܡܫܢ̈ܐ ܝܢܐ ܚܠܡܬܟܪ̈ܐ ܬܚܘܬ ܐܝܕܐ ܕܗܘ ܟܗܢܐ ܘܕܐܦܣܩܘܦܐ، ܐܢܝ ܝܢܐ ܩܒܠܢ̈ܐ ܕܐܚܟܝ ܗܡܙܡܢ ܝܢ ܦܘܩܕܢܐ ܕܗܘ ܟܗܢܐ، ܗܘ ܡܢܕܝ ܕܟܗܢܐ ܦܩܕ ܠܗ ܩܐ ܕܝܗܝ ܡܢ ܘܠܝܬܐ ܝܠܗ ܕܡܨܝܬܝ، ܗܘܝ ܒܣܝܡܘܬܐ، ܗܘܝ ܡܨܝܬܢ̈ܐ، ܡܙܝܕܝ ܝܕܥܬܝܗܝ ܘܝܘܠܦܢܝܗܝ، ܩܕ ܩܐ ܕܥܬܝܕ ܡܨܝ ܥܒܕܝ ܚܠܡܬ ܩܐ ܒܝܬܐ ܕܡܪܝܐ. ܨܠܘܝܐ ܝܘܚ ܩܐ ܩܫܐ ܦܬܝܘ ܕܐܠܗܐ ܝܗܒܠ ܠܗ ܚܝ̈ܐ ܝܪ̈ܝܟܐ ܡܢ ܒܢܝ̈ ܒܝܬܗ، ܡܢ ܟܠܘܟܘܢ ܐܚܘܢܘ̈ܬܝ ܒܚܕܝܐ ܝܘܢ ܩܕ ܐܕܝܘܡ ܩܡ ܚܙܢ ܠܘܟܘܢ، ܐܝܢܐ ܒܫܡܥܐ ܝܘܢ ܩܐ ܟܠܘܟܘܢ ܠܐ ܡܨܢ ܬܦܩܢ ܣܒܒ ܐܝܬ ܠܝ ܚܕܐ ܟܝܒܬܐ ܡܢ ܒܪܩܐ ܘܡܢ ܠܐܟܐ، ܘܐܣܪܬܐ ܙܐ ܐܝܬ ܠܝ ܚܕܐ ܬܦܩܬܐ ܟܣ ܚܕ ܦܪܨܘܦܐ ܒܬ ܬܦܩܢ ܒܝܗ، ܩܕ ܩܘܕܡܐ ܩܕܡܬܐ ܐܝܟ ܕܐܡܝܪܝ، ܩܕ ܒܬ ܐܙܠܢ ܩܐ Stuttgart. ܡܢܛܘܝܐ ܝܘܢ ܩܐ ܕܝܘܟܘܢ ܫܠܡܐ ܕܩܕܝܫܘܬܐ ܕܦܛܪܝܪܟܐ ܡܪܝ ܕܢܚܐ، ܐܝܢܐ ܕܗܘܡܙܡ ܗܘܐ ܠܝ ܡܢ ܚܕܟܡܐ ܥܕܢܬ̈ܐ ܥܡܗ، ܡܢܕܝܢ̈ܐ ܕܫܡܥܝܬܘܢ ܝܘܢ ܠܐܟܐ ܘܬܡܐ، ܐܚܢܢ ܐܢܫ̈ܐ ܝܕܥܝܬܘܢ ܪܒܐ ܐܝܬܠܗܘܢ ܒܘܣܡܐ ܕܡܪܝ ܘܡܪܐ، ܐܝܢܐ ܐܝ ܚܛܝܬܐ ܒܘܫ ܓܘܪܬܐ ܝܠܗ ܡܪܝ ܘܡܪܐ. ܝܕܥܝܬܘܢ ܡܪܝ ܘܡܪܐ ܡܘܕܝ ܝܠܗ، ܠܐ، ܠܐ، ܝܥܢܝ gossip، ܩܝܒܬ. ܐܝ ܚܛܝܬܐ ܒܘܫ ܓܘܪܬܐ. ܘܦܪܝܫܐܝܬ ܐܝܡܢ ܫܡܥܬ ܚܕ ܚܒܪܐ ܘܦܪܣܬ ܠܗ، ܐܢܬ ܗܠܐ ܠܝܬ ܠܘܟ قناعة ܩܕ ܗܘ ܚܒܪܐ ܕܘܙ ܝܠܗ ܝܢ ܠܐ. ܐܝ ܚܛܝܬܐ ܒܘܫ ܓܘܪܬܐ ܐܝܐ ܝܠܗ. ܐܝ ܚܛܝܬܐ ܒܘܫ ܓܘܪܬܐ ܝܠܗ ܕܦܠܛܬ ܓܘ ܐܢܫ̈ܐ ܘܗܡܙܡܬ ܕܪܩܘܒܠ ܕܐܢܫ̈ܐ. ܐܝ ܚܛܝܬܐ ܒܘܫ ܓܘܪܬܐ ܝܠܗ ܕܥܒܕܬ ܩܝܒܬ ܕܐܢܫ̈ܐ. ܐܝ ܚܛܝܬܐ ܒܘܫ ܓܘܪܬܐ ܝܠܗ ܕܗܡܙܡܬ ܒܣ ܕܟܗܢܐ ܕܓܘ ܥܕܬܐ. ܐܝ ܚܛܝܬܐ ܒܘܫ ܓܘܪܬܐ ܝܠܗ ܕܗܡܙܡܬ ܘܡܨܠܝܬ ܠܗ ܥܕܬܐ ܘܡܣܩܬ ܠܗ. ܐܝ ܚܛܝܬܐ ܒܘܫ ܓܘܪܬܐ ܐܝܐ ܝܠܗ ܡܘܚܒ̈ܝ. ܐܝܢܐ ܡܢ ܩܕܡ، ܐܢܐ ܗܡܫܐ ܐܡܪܢ، ܡܢ ܩܕܡ ܕܝܢܢ ܗܘ ܕܝܠܗ ܦܪܨܘܦܐ ܕܝܠܗ ܕܪܩܘܒܠܝ، ܓܫܩܢ ܒܓܢܝ، ܐܢܐ ܟܡܐ ܨܦܝܝ ܐܢܫܐ ܝܘܢ ܩܕ ܕܝܢܢ ܚܕ ܐܢܫܐ ܐܚܪܢܐ. ܩܐ ܒܘܬ ܕܐܗܐ ܐܢܐ ܐܘܦ ܐܢ ܝܘܢ ܨܦܝܝ ܐܢܫܐ، ܗܝܟ ܥܕܢܐ ܠܐ ܡܨܢ ܕܝܢܢ ܗܘ ܕܝܠܗ ܕܪܩܘܒܠܝ، ܣܒܒ ܕܝܢܐ ܕܝܝ ܘܕܗܘ ܝܠܗ ܐܠܗܐ ܕܩܘܡܐ. ܩܐ ܒܘܬ ܕܐܗܐ ܗܡܙܡܢ̈ܐ، ܦܪ̈ܩܠܐ، ܐܚܢܢ، ܐܝܐ ܙܐ ܫܡܥܡܘܢ ܝܠܗ ܡܢܝ، ܟܗܢ̈ܐ ܠܝܬܠܢ، ܫܒܘܩ ܡܢ ܟܗܢܐ ܕܐܝܬܠܢ، ܕܝܠܗ ܩܫܐ ܕܢܝܐܝܠ، ܕܝܠܗ ܡܪܥܝܬܐ ܕܩܫܐ ܦܬܝܘ ܚܕ ܕܝܩܢܐ ܘܡܕܝܢ ܕܩܥܕ ܝܠܗ. ܐܝܢܐ ܟܗܢ̈ܐ ܐܚܪ̈ܢܐ ܕܐܬܝ ܡܢ ܐܬܪ̈ܘܬܐ ܐܚܪ̈ܢܐ، ܘܐܢ ܝܢܐ ܐܬܝܐ، ܟܗܢ̈ܐ ܐܚܪ̈ܢܐ ܕܝܢܐ ܐܬܝܐ، ܗܝܟ ܥܕܢܐ ܠܐ ܝܢܐ ܦܝܫܐ ܩܒܝܠܐ، ܠܐ ܦܝܫܝ ܩܘܒܠܐ ܓܘ ܕܐܢܝ ܡܪܥܝܬ̈ܐ. ܣܒܒ ܐܚܢܢ ܐܝܬܠܢ ܚܒܪܐ ܡܢ ܚܣܝܘܬܐ ܡܪܝ ܐܦܪܝܡ، ܐܝܬܠܢ ܚܒܪܐ ܡܢ ܛܘܦܢܘܬܐ ܕܡܪܝ ܓܝܘܪܓܝܣ ܓܘ ܥܝܪܩ، ܟܗܢ̈ܐ ܕܐܬܝ ܕܐܢܝ ܐܬܪ̈ܘܬܐ، ܗܝܟ ܥܕܢܐ، ܗܠ ܐܝܓܗ ܕܐܢ ܐܢܐ ܡܢܝ ܦܠܛ ܠܗ ܩܕ ܩܘܒܠܐ ܝܘܢ ܚܕ ܩܫܐ ܓܘ ܚܕ ܡܪܥܝܬܐ، ܗܘ ܩܫܐ ܦܝܫܐ ܝܠܗ ܩܒܝܠܐ. ܟܡܐ ܕܡܢܝ ܐܝܟ ܐܦܣܩܘܦܐ ܠܐ ܝܠܗ ܦܠܛܐ، ܗܝܟ ܥܕܢܐ ܚܕ ܩܫܐ ܡܢܝ ܕܗܘܐ ܠܐ ܦܐܫ ܩܒܝܠܐ ܓܘ ܕܐܢܝ ܐܬܪ̈ܘܬܐ ܕܝܘܪܘܦ، ܓܘ ܕܐܢܝ ܡܪܥܝܬ̈ܐ ܕܝܘܪܘܦ، ܦܪܝܫܐܝܬ ܐܝܡܢ ܕܒܫܒܩܐ ܝܢܐ، ܦܠܛܐ ܝܢܐ ܡܢ ܐܬܪ̈ܘܬܐ ܕܝܗܝ ܕܠܐ ܚܒܪܐ ܕܐܦܣܩܘܦ̈ܐ، ܘܐܝܬ ܡܢܝܗܝ ܡܘܟܠܝܐ ܝܢܐ. ܐܝܡܢ ܦܝܫܐ ܝܢܐ ܡܘܟܠܝܐ، ܗܝܟ ܚܠܡܬ ܠܐ ܡܨܝ ܕܥܒܕܝ، ܠܐ ܓܘ ܥܕܬܐ ܕܡܕܢܚܐ، ܠܐ ܐܚܟܝ ܓܘ ܝܘܪܘܦ، ܓܘ ܟܠܗ ܥܕܬܐ ܕܡܕܢܚܐ ܐܝܟܐ ܕܝܠܗ ܓܘ ܟܠܗ ܕܘܢܝܐ. ܩܐ ܒܘܬ ܕܐܗܐ ܐܢܐ ܐܝܟ ܐܦܣܩܘܦܐ ܐܢܐ ܝܘܢ ܒܬ ܣܝܡܢ ܩܫܐ ܓܘ ܕܐܢܝ ܐܬܪ̈ܘܬܐ ܕܝܘܪܘܦ، ܘܗܝܟ ܥܕܢܐ ܚܕ ܩܫܐ ܐܚܪܢܐ ܝܢ ܫܡܫܐ، ܗܠܒܬ ܫܡܫܐ ܝܠܗ، ܐܝܡܢ ܕܐܬܝ ܐܝܬ ܠܗ ܪܒܐ ܫܡܫ̈ܐ ܐܬܝܐ ܝܢܐ ܐܕܝܐ ܡܢ ܣܘܪܝܐ، ܓܘ ܬܝܒܪܘ، ܓܘ ܣܘܝܕܢ، ܐܠܗܐ ܒܪܟ ܠܗܘܢ، ܪܒܐ ܐܢܫ̈ܐ ܡܗܘܡܢ̈ܐ ܝܢܐ، ܐܬܝ ܥܒܕܝ ܚܠܡܬ. ܐܝܢܐ ܐܚܪܢܐ ܕܫܒܩܝ ܡܪܥܝܬ̈ܐ ܘܐܬܝ ܠܕܐܢܝ ܐܬܪ̈ܘܬܐ، ܗܝܟ ܥܕܢܐ ܓܘ ܝܘܪܘܦ ܠܐ ܦܝܫܝ ܩܘܒܠܐ، ܗܝܟ ܥܕܢܐ. ܐܗܐ ܙܐ ܩܕ ܫܡܥܝܬܘܢ ܝܠܗ ܡܢܝ، ܐܕܝܐ ܒܬ ܩܪܢ ܩܐ ܕܝܘܟܘܢ ܨܠܘܬܐ ܕܚܘܣܝܐ.